ତ ଆଜ୍ଞା ମାନେ, ଉମାକାନ୍ତ ବାରିକ ଦାଦାଙ୍କର ଗୁଟେ ପରେ ଗୁଟେ ଗୀତ ଆସୁଛେ ନ, ଆଉ ଆଗକେ ବି ଆସୁଥିବା ନ। ତ ସବୁ ଉମାକାନ୍ତ ବାରିକ ଦାଦାଙ୍କର ଫ୍ୟାନ୍ ମାନଙ୍କର ଲାଗି ଗୁଟେ ବହୁତ ବଢ଼ିଆ ଖୁସଖବରି ଅଛେ। ତ ଆଜ୍ଞା ମାନେ, ଏକେ କ୍ରିଏସନ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲରେ Do You Love Me song release ନାଇଁ ହେବାର ଆଗରୁ ଉମାକାନ୍ତ ବାରିକ ଦାଦାଙ୍କର ଅପକମିଂ ସଙ୍ଗ ଗୁଟେର ଟାଇଟଲ ରିଭିଲ୍ କରି ସାରିଲେନ। ଗୀତ ନାଁଟା ହଉଛେ ତୋର ପାୟଲ। ତ ଆପଣ ମାନେ Do You Love Me song ପରେ ତୋର ପାୟଲ ସଙ୍ଗ ଶୁନବାର୍ କେ ପାଇବେ ଏକେ କ୍ରିଏସନ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲରେ। ଆପଣ ମାନେ ତ ଆଗରୁ ମୁଲକି ହସି ମାର ଡାଲା, ପ୍ରେମୀ ଦିବାନା ଗୀତ ଶୁନି ସାରିଛନ୍ ଏକେ କ୍ରିଏସନ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲରେ। ତ ଆପଣ ମାନେ ଉମାକାନ୍ତ ବାରିକ ଦାଦାଙ୍କର ଦୁଇଟା ସଙ୍ଗ ଏବେ ଶୁନବାର୍ କେ ପାଇବେ, Do You Love Me, ତାର ପରେ ତୋର ପାୟଲ। ଆପଣ ମାନେ ଉମାକାନ୍ତ ବାରିକ ଦାଦାଙ୍କର ଫ୍ୟାନ୍ ଆଏ ଯଦି ଭିଡିଓ କେ ଗୁଟେ ଲାଇକ୍ କରୁନ୍ ଆଉ ତଲେ ବହୁତ ବଢ଼ିଆ କମେଣ୍ଟଟେ କରି "ହାୟରେ ଉମା" ଜରୁର ଲେଖବେ। ତ ଆମର ଇନଫରମେସନଟା ଆପଣ ମାନଙ୍କୁ କେନ୍ତା ଲାଗଲା ଜରୁର କହେବେ। ତ ଆଜିର୍ ଲାଗି ଏତ୍କି, ଫେର୍ ଥରେ ଭେଟ୍ ପଡ଼ମା ନୂଆ ଭିଡିଓ ସାଙ୍ଗେ। ଜୁହାର।